ဆက်လီစွာပါ။ ရခိုင်ပြည်အတွင်းမှာ အာရက္ခတပ်တော်၏ ထိုးစစ်ဆင်မှုနှင့်တတူ တိုက်ပွဲတိ ပြင်းထန်နီစွာရေ တစ်နှစ်ကျော် ကြာလာယာ ဖြစ်ပါရေ။ ရခိုင်အရေးနှင့်ပတ်သက်လို့ 2025 ခုနှစ် စက်တင်ဘာလ 22 ရက်နေ့ကနေ 26 ရက်နေ့အထိ တစ်ပတ်အတွင်း ထူးခြားချက်တိကို အကျွန် စောဇာခြေနှင့်တတူ ကျွန်တော် အောင်မောင်ရိုးက ဖတ်ပြပီလိုက်ဖို့ ဖြစ်ပါရေ။ ဘင်္ဂလားဒေ့ရှ် BGB အရာရှိတချို့ကို အရေးမယူကေ နှစ်ဖက်ဆက်ဆံရေး တင်းမာလာနိုင်ရေလို့ AA က ပြောပါရေ။ မောင်တောနယ်စပ်ဒေသမှာ မွတ်စလင်လက်နက်ကိုင်အဖွဲ့ဝင်တိ ဝင်ရောက်လှုပ်ရှားနီစွာမှာ ဘင်္ဂလားဒေ့ရှ် BGB အရာရှိတချို့ ပါဝင်ပတ်သက်နီစွာကြောင်း အမြန်ဆုံးဖော်ထုတ် အရေးယူပီးဖို့ အာရက္ခတပ်တော် AA က စက်တင်ဘာ 28 ရက်နေ့မှာ ထုတ်ပြန်တောင်းဆိုလိုက်ပါရေ။ ဘင်္ဂလားဒေ့ရှ် အနေနဲ့ အရေးယူ ထိန်းကျောင်းမှုမရှိကေ နှစ်ဖက်နယ်စပ်တည်ငြိမ်ရေး လုံခြုံရေးနှင့် ဆက်ဆံရေးတို့ကို ထိခိုက်စေပီးကေ နှစ်ဖက်တင်းမာမှုလည်း ပိုပီးကေ မြင့်တက်လာနိုင်စေရေလို့ AA က သတိပီးထားပါရေ။ မွတ်စလင်လက်နက်ကိုင်တိစွာ ဘင်္ဂလားဒေ့ရှ် BGB အရာရှိတချို့၏ အားပေးထောက်ခံမှုနှင့် ပူးပေါင်းဆောင်ရွက်မှုတိ ရရှိထားပီးကေ စစ်ရေး ထောက်ပံ့ရေး အကူအညီတိကိုပါ အပြည့်အဝ ရရှိထားရုံမက BGB စခန်းတိအနီးမှာ အခိုင်အမာ တပ်စွဲခွင့် ရရှိထားပီးကေ ယင်းကတဆင့် ရခိုင်ပြည်ကို ဝင်ရောက်လှုပ်ရှားနီကတ်စွာ ဖြစ်တယ်လို့ ထုတ်ပြန်ချက်မှာ ပါရှိပါရေ။ ဘင်္ဂလားဒေ့ရှ်နိုင်ငံအနေနဲ့ နယ်စပ်တည်ငြိမ်ရေးထက် ပဋိပက္ခရို့ကိုသာ ဆက်ပီးကေ ကြိုးကိုင်နီစွာရေ မွတ်စလင်ဒုက္ခသည်အရေးကို ကမ္ဘာ့စိတ်ဝင်စားမှု လျော့ကျမလာစေဖို့ ဖြစ်တယ်လို့ ဘင်္ဂလားဒေ့ရှ်အရေး စောင့်ကြည့်နီသူတိက ရှုမြင်ကတ်ပါရေ။ မွတ်စလင်လက်နက်ကိုင်အဖွဲ့တိစွာ နမ်းရိတ်နှင့် မရူတောင်တန်းလမ်းကြောင်းကတဆင့် မောင်တောခရိုင်အတွင်းကို ဝင်ရောက်ပနာ အာရက္ခတပ်တော် လုံခြုံရေးစခန်းတိကို တိုက်ခိုက်လာစွာအပြင် လူပြတ်တေနေရာတိမှာ အရပ်သားတိကို သတ်ဖြတ်စွာ ဖမ်းဆီးနှိပ်စက်စွာ ငွေညှိစွာ ပြန်ပီးဆွဲလုယက်စွာတိကို ဆက်တိုက် ကျူးလွန်နီရေလို့ AA က ဆိုပါရေ။ ARSA အဖွဲ့စွာ စက်တင်ဘာ 16 ရက်နေ့ကစလို့ မောင်တောမြို့နယ် မြောက်ပိုင်း နယ်စပ်မှတ်တိုင် 56 နှင့် 58 ကြောင်း ပွိုင့် 601 ကို တိုက်ခိုက်ခတ်ကေလေ့ တန်ပြန်စစ် ဆင်နွှဲခတ်စွာကြောင်း ယင်းစခန်းကို ဆက်ပီးကေ ထိန်းချုပ်ထားစေ ဖြစ်တယ်လို့ AA ထုတ်ပြန်ချက်မှာ ဖော်ပြပါရေ။ စက်တင်ဘာ 28 ရက်က ပွိုင့် 601 စခန်းအနီး ပတ်ဝန်းကျင်နေရာ ခြောက်ခုမှာ AA နှင့် ARSA ရို့ကြား ထိတွေ့တိုက်ပွဲ ဖြစ်ပွားမှု 12 ကြိမ်နှင့်အထက် ရှိခတ်ပီးကေ ARSA အဖွဲ့အလောင်းတချို့နှင့် စစ်အသုံးအဆောင်ပစ္စည်းတိ လက်နက်ခဲယမ်းတချို့ကို သိမ်းဆည်းရမိခတ်ရေလို့ ထုတ်ပြန်ချက်မှာ ပါရှိပါရေ။ ဘင်္ဂလားဒေ့ရှ် ရခိုင်နယ်စပ်မှာ တကျော့ပြန်စခန်းထလာရေ ARSA RSO မွတ်စလင်လက်နက်ကိုင်လှုပ်ရှားမှုစွာ ရခိုင်ပြည်တွင်းနီ ပြည်သူလူထုလုံခြုံရေးကို တိုက်ရိုက် ခြိမ်းခြောက်စေရုံမက ဒေသတွင်း နိုင်ငံခြားရင်းနှီးမြှုပ်နှံမှု လာပနာ ရင်းနှီးမြှုပ်နှံကတ်တေ နိုင်ငံခြားသားတိ လုံခြုံရေးကိုပါ သွယ်ဝိုက် ခြိမ်းခြောက်နီရေလို့ AA က ပြောထားပါရေ။ ယင်းအတွက်နန့် နိုင်ငံတကာအသိုင်းအဝိုင်းတိအနေနဲ့ အေကိစ္စကို ဝိုင်းဝန်းစောင့်ကြည့်ပီးဖို့နန့် ဘင်္ဂလားဒေ့ရှ်အစိုးရအနေနဲ့ နှစ်ဖက်ပြေလည်စေဖို့ လမ်းကြောင်းတိကို ရှာဖွေပနာ နှစ်ဖက်ပူးပေါင်းဆောင်ရွက်မှုတိကို ဦးစားပီး လုပ်သင့်ရေလို့ AA က တောင်းဆိုထားပါရေ။ သံတွဲမြို့ကို စစ်ကောင်စီ ဗုံးကြဲလို့ အရပ်သား တစ်ယောက် သေလပနာ ငါးယောက် ဒဏ်ရာရလာခတ်ပါရေ။ သံတွဲမြို့ အမှတ် 4 ရပ်ကွက်ကို စစ်ကောင်စီက စက်တင်ဘာလ 28 ရက်နေ့ ည 8 နာရီအချိန်မှာ ဗုံးနှစ်လုံး ကြဲချတိုက်ခိုက်ခတ်စွာကြောင့် ဒေသခံတစ်ယောက် သေလပနာ အရှင်အပါအဝင် ငါးယောက် ထိခိုက်ဒဏ်ရာရခတ်ပါရေ။ ဗုံးကြဲမှုကြောင့် ဦးညီညီမောင် ပွဲချင်းပြီး သေလပနာ မောင်သန်းဇော်ဖြိုး 6 နှစ်၊ မောင်အောင်သီဟစိုး 14 နှစ်၊ ဒေါ်ခင်ခင်ဌေး 37 နှစ်၊ ဒေါ်ခင်ထွေး 53 နှစ်နှင့် ဦးထွန်းနိုင်မောင် 42 နှစ်ရို့မှာ ဒဏ်ရာရလာခတ်ပနာ လဟိန်း အရေးပေါ်ဆေးကုသမှု ခံယူနီကတ်ရပါရေ။ စစ်ရှုံးနီရေ စစ်ကောင်စီရေ အရပ်သားနီထိုင်ရာ မြို့ရွာတိကို ဦးတည်ပစ်မှတ်ထားပီးကေ ရည်ရွယ်ချက်ရှိရှိ ဗုံးကြဲနီပနာ စက်တင်ဘာလ 26 ရက်နေ့ကလေ့ တောင်ကုတ်မြို့ကို ဗုံးကြဲခတ်စွာကြောင့် ဘုန်းကြီးကျောင်းတစ်ကျောင်း ပျက်စီးလပနာ လူအထိခိုက်တော့ မရှိခတ်ပါ။ စစ်ကောင်စီက အရပ်သားပြည်သူအပေါ် စစ်ရာဇဝတ်မှု ကျူးလွန်နီမှုကို နိုင်ငံတကာက ထိထိရောက်ရောက် အရေးယူဖို့ လူ့အခွင့်အရေးလှုပ်ရှားသူတိက အလေးအနက် တိုက်တွန်းထားကတ်ပါရေ။ တစ်ဖက်မှာလေ့ နိုင်ငံတကာနှင့် ကုလရို့က စစ်ကောင်စီ၏ စစ်ရာဇဝတ်မှုတိနှင့် ပတ်သက်လို့ အရေးယူကိုင်တွယ်မှု အပိုင်းမှာ ထိရောက်မှု မရှိစွာကြောင့် စစ်ကောင်စီရေ အပြစ်ပေး အရေးယူခံရမှု ဒဏ်က လွတ်မြောက်နီပနာ စစ်ရာဇဝတ်မှုတိကို ဆက်ပီးကေ ကျူးလွန်နီစွာကြောင့် လူအစုလိုက်အပြုံလိုက် သေဆုံးမှုတိလေ့ မြင့်တက်နီတုန်း ဖြစ်ပါရေ။ နယ်စပ်မတည်ငြိမ်မှုကြောင့် ရခိုင်-ဘင်္ဂလားဒေ့ရှ် ကုန်သွယ်မှု လုံးဝ ရပ်တန့်နီပါရေ။ ပြီးခဲ့ရေ ရက်ပိုင်းအတွင်း ဘင်္ဂလားဒေ့ရှ်နှင့် အာရက္ခတပ်တော် AA ရို့ ဆက်ဆံရေးတင်းမာမှုတိကြောင့် ရခိုင်-ဘင်္ဂလားဒေ့ရှ် နယ်စပ်ကုန်သွယ်ရေးစွာ လုံးဝ ရပ်တန့်လာယာ ဖြစ်တယ်လို့ သိရပါရေ။ ရခိုင်ရေပိုင်နက်ထဲကို ဘင်္ဂလားဒေ့ရှ် ငါးဖမ်းစက်လှေတိ ခိုးဝင် ငါးဖမ်းပြီး AA ရဟတ်ယာဉ်ပါ သတ်ဖြတ်ခံရမှု မူးယစ်ဆေးဝါးကိစ္စနှင့် အပြန်အလှန် စွပ်စွဲချက်တိ နယ်စပ်ဒေသမှာ ARSA နှင့် တိုက်ပွဲတိကြောင့် အပြန်အလှန် ကုန်စည်စီးဆင်းမှု လမ်းကြောင်းတိ ရပ်တန့်လာယာ ဖြစ်တယ်လို့ ဒေသခံကုန်သည်တိက ပြောကတ်ပါရေ။ နှစ်ဖက် ကုန်သွယ်မှုတိစွာ အရင် 2 လလောက်ကပင် လျော့နည်းလာစွာ ဖြစ်ကေလေ့ ယင်းနံ့နန့် ခပ်စိပ်စိပ် ရှိခတ်ရာကနေ ယခု လုံးဝ ရပ်တန့်လိုက်တေ အနေအထား ဖြစ်တယ်လို့ သိရပါရေ။ မောင်တောမြို့နယ်တစ်ခုလုံးကို အာရက္ခတပ်တော်က ထိန်းချုပ်ပြီး ယခုနှစ် အစောပိုင်းကာလမှာ အာရက္ခတပ်တော်နှင့် ဘင်္ဂလားဒေ့ရှ်ရို့ ဆက်ဆံရေး ကောင်းမွန်နီချိန် မောင်တော ကညင်ချောင်း စီးပွားရေးဇုန်နှင့် တောင်ပြို လက်ဝဲမြို့ရို့ကနေ တရားဝင် မဟုတ်ကေလေ့ နားလည်မှုနှင့် ကုန်သွယ်မှုတိ ရှိခတ်ပါရေ။ လက်ရှိ ဘင်္ဂလားဒေ့ရှ် နယ်စပ်တစ်ခုလုံးကို ထိန်းချုပ်ထားရေ အာရက္ခတပ်တော်ကို ဘင်္ဂလားဒေ့ရှ်နိုင်ငံ အခြေစိုက် မွတ်စလင်လက်နက်ကိုင်တိ တိုက်ခိုက်နီစွာကြောင့် ဒေသတွင်း ကုန်သည်တိ လာလာရေးကို အနှောင့်အယှက် ဖြစ်စေရေလို့ ကုန်သည်တိက ဆိုခဲ့ပါရေ။ ရခိုင်တောင်နဲ့ အာရက္ခတပ်တော်အနေနဲ့ ဘင်္ဂလားဒေ့ရှ်နိုင်ငံနဲ့ ဆက်ဆံရေး ကောင်းမွန်စေဖို့နဲ့ ကုန်သွယ်ရေးလမ်းကြောင်းတိ ပွင့်စေဖို့ ကြိုးပမ်းသင့်ရေလို့ နယ်စပ်စီးပွားရေးသမားတိက သုံးသပ်နေခဲ့ပါရေ။ အကူအညီရဟိမုန့် နည်းပါးစွာကြောင့် ကျောက်ဖြူက စစ်ဘေးရှောင်တိ ငတ်ပြတ်မှုနဲ့ ရင်ဆိုင်လာကြရပါရေ။ တိုက်ပွဲကြောင့် အိုးအိမ်စွန့်ခွာ ထွက်ပြေးနေရတဲ့ ကျောက်ဖြူမြို့နယ်က စစ်ဘေးရှောင်တိမှာ အကူအညီရဟိမုန့် နည်းပါးစွာကြောင့် ငတ်ပြတ်မှုဒဏ်ကိုပါ ရင်ဆိုင်လာနေကြရရေလို့ ကူညီဆောင်ရွက်ပေးနေရေ လူတိပါးက သိရပါရေ။ စစ်ဘေးရှောင်တိ စားဝတ်နေရေးကို ဒေသတွင်း လူမှုအဖွဲ့အစည်းတိက ရနိုင်သမျှ ကူညီပေးနေကေလေ့ အလှူရှင် နည်းပါးနေစွာကြောင့် အခက်အခဲ အများကြီး ဟိနေကြစွာ ဖြစ်ပါရေ။ လောလောဆယ် စစ်ဘေးရှောင်တိ စားဝတ်နေရေးအတွက် နီးစပ်ရာ ကျေးရွာတိနဲ့ လူမှုအဖွဲ့အစည်းတိက ဝိုင်းဝန်းဖြေရှင်းပေးနေပနာ စားသောက်ရေးအပြင် အမိုးအကာ မလုံခြုံစွာ ချွန်ထည် စတဲ့ အရေးပေါ်အကူအညီ လိုအပ်နေရေလို့ သိရပါရေ။ ကျောက်ဖြူမြို့နယ်မှာ တိုက်ပွဲပြင်းထန်မှုနဲ့တတူ အလုပ်အကိုင် ရှားပါးစွာကြောင့်ထဲက ကူညီထောက်ပံ့မှု နည်းပါးစွာကြောင့် စစ်ဘေးရှောင်တိမှာ ပိုပြီးကေ ဒုက္ခရောက်နေကြရစွာပါ။ စစ်ကောင်စီက အရပ်သား နေထိုင်ရာ နေရာတိကို တိုက်ခိုက်စွာ လမ်းပိတ်ဆို့စွာ ရိက္ခာဖြတ်တောက်စွာ အပါအဝင် ဖုန်းလိုင်း အင်တာနက်လိုင်း ဖြတ်တောက်မှုတိကြောင့်လေ့ လူသားချင်းစာနာမှု လုပ်ငန်းတိ ထိခိုက်နေပါရေ။ ကျောက်ဖြူမြို့နယ်မှာ ဖေဖော်ဝါရီလကုန်ပိုင်းက စတင်ခဲ့တဲ့ တိုက်ပွဲတိကြောင့် ကျေးရွာပေါင်း 30 ထက်မနည်းက ဒေသခံ သောင်းနဲ့ချီမှာ ဘေးလွတ်ရာကို တိမ်းရှောင်နေကြရပါရေ။ မိုင်းနင်းမိလို့ မောင်တောဒေသခံ မျိုအမျိုးသားတစ်ယောက် ပြင်းပြင်းထန်ထန် ဒဏ်ရာ ဟိခဲ့ပါရေ။ မောင်တောမြို့နယ် မြောက်ပိုင်း ယိုက်ချောင်းကျေးရွာသား မျိုအမျိုးသားတစ်ယောက်ဆို တောင်ယာလုပ်ချိန် မိုင်းနင်းမိစွာကြောင့် ပြင်းပြင်းထန်ထန် ဒဏ်ရာ ဟိခဲ့ပါရေ။ အသက် 21 နှစ်အရွယ် ကိုချစ်ဟတ်ဆို စက်တင်ဘာ 24 ရက်နေ့ မွန်းတည့် 12 နာရီလောက်က ကျေးရွာအနီး တောင်ယာကို လုပ်ရေအချိန်မှာ မိုင်းနင်းမိစွာကြောင့် ညာဘက်ခြေထောက်ဆို ပြင်းပြင်းထန်ထန် ဒဏ်ရာ ဟိခဲ့စွာ ဖြစ်တယ်လို့ ရွာသားတိက ဆိုပါရေ။ မိုင်းနင်းမိရေတောင်မှာ ယိုက်ချောင်းကျေးရွာနဲ့ မြောက်ဘက် 2 မိုင် အကွာအဝေးမှာ တည်ဟိရေ မြေယိုတောင်တန်း ဖြစ်ပါရေ။ DMG က ကောက်ယူထားရေ စာရင်းတိအရ 2024 ခုနှစ် ဧပြီလအတွင်းကနေ 2025 ခုနှစ် စက်တင်ဘာ 24 ရက်အထိ မောင်တောမြို့နယ်အတွင်း မိုင်းနဲ့ စစ်ကျန်လက်နက် အန္တရာယ်ကြောင့် ဒေသခံ ငါးယောက် သေဆုံးပနာ 32 ယောက် ထိခိုက်ဒဏ်ရာ ဟိထားရေလို့ သိရပါရေ။ ယင်းပိုင် မောင်တောမြို့နယ်အတွင်း မိုင်းနင်းမိရေ ဖြစ်စဉ်တိ ဆက်တိုက် ဟိလာနေလို့ ဒေသခံတိဆို မိုင်းအန္တရာယ်ကို စိုးရိမ်နေကြတယ်လို့ ပြောဆိုခဲ့ပါရေ။ လက်ဟိမှာ အာရက္ခတပ်တော်က မိုင်းရှင်းလင်းရေးအပါအဝင် မိုင်းနဲ့ စစ်ကျန်လက်နက် အန္တရာယ်နဲ့ ပတ်သက်လို့ သတိပေးဆိုင်းဘုတ်တိ ကပ်စွာ အသိပညာပေးပွဲတိ ပြုလုပ်စွာတိ ဟိကေလေ့ မြေပြင်မှာ လုံလောက်မှု မဟိသင့်လို့ လူမှုကူညီရေး အဖွဲ့အစည်းတိက ပြောဆိုခဲ့ပါရေ။ ရာသီအကူးအပြောင်းကာလ ရခိုင်မှာ တုပ်ကွေးအဖြစ်များနေပါရေ။ စစ်တွေ၊ ကျောက်တော်၊ မြောက်ဦး၊ ပုဏ္ဏားကျွန်း စတဲ့ မြို့နယ်တိမှာ ရာသီအကူးအပြောင်းကြောင့် တုပ်ကွေးဖြစ်ပွားမှုနဲ့ ကူးစက်မှု မြင့်တက်နေရေလို့ ကျန်းမာရေးအသိုင်းအဝိုင်းနဲ့ ဒေသခံတိပါးက သိရပါရေ။ စက်တင်ဘာလအစက စတင်ပနာ အရှေ့တိနဲ့ လူကြီးတိအပါအဝင် တုပ်ကွေးဖြစ်ပွားမှုနှုန်း မြင့်တက်နေစွာပါ။ ပုဏ္ဏားကျွန်းမြို့နယ်မှာ လူငါးယောက်မှာ သုံးယောက်နှုန်းဆို ရာသီတုပ်ကွေး ဖြစ်နေပြီးကေ ဖျားနာစွာ၊ နှာစေးစွာ၊ ချောင်းဆိုးစွာ၊ ခန္ဓာကိုယ် နာကျင်ကိုက်ခဲစွာ၊ ဝမ်းလန်းစွာ၊ ပျိုးအန်စွာ စတဲ့ ဝေဒနာတိကို ခံစားနေကြရရေလို့ ဒေသခံတိက ပြောခဲ့ပါရေ။ ယင်းပိုင်ပါယာ စစ်ကောင်စီ ထိန်းချုပ်ထားတဲ့ စစ်တွေမြို့မှာလေ့ တစ်အိမ်ကို တစ်ယောက်နှုန်းနဲ့ အိမ်တိုင်းနီးပါးပဲ ရာသီတုပ်ကွေး ဖြစ်နေကြပြီးကေ ဆေးဝါးရှားပါးစွာကြောင့် တိုင်းရင်းဆေးတိကို မှီဝဲနေကြရရေလို့ မြို့ခံတိပါးက သိရပါရေ။ ရာသီတုပ်ကွေးစွာ အသက်ရှူလမ်းကြောင်း ဗိုင်းရပ်စ်ရောဂါတစ်မျိုး ဖြစ်ပနာ လူထူထပ်တဲ့ နေရာတိမှာ ချောင်းဆိုးစွာ၊ နှာချေစွာက တဆင့် အလွယ်တကူ ကူးစက်နိုင်တဲ့ ရောဂါဖြစ်ပြီးကေ ခုခံအားနည်းတဲ့လူ၊ သက်ကြီးရွယ်အိုတိနဲ့ အရှေ့တိ ကူးစက်ခံရနိုင်ခြေ များရေလို့ ကျန်းမာရေးအသိုင်းအဝိုင်းက ဆိုပါရေ။ တခြားတစ်ဖက်မှာလေ့ ဆေးဝါးရှားပါးမှုဒဏ်ကို ခံနေကြရတဲ့ ရခိုင်ဒေသခံတိမှာ နေမကောင်းဖြစ်ကေ ပိုပြီးကေ အသက်အန္တရာယ် စိုးရိမ်စရာ ဖြစ်နေရေလို့လေ့ ဒေသခံတိက ပြောဆိုခဲ့ပါရေ။ ပြီးခဲ့တဲ့ တစ်ပတ်အတွင်း ရခိုင်ဒေသ ထူးခြားသတင်းတိကို ရွေးချယ်တင်ဆက်ပေးခဲ့စွာ ဖြစ်ပါရေ။ ဒီအစီအစဉ်ကို အပတ်စဉ် အင်္ဂါနေ့တိုင်းမှာ တင်ဆက်ပေးနေစွာဖြစ်လို့ စောင့်မနာ နားထောင်ပေးခဲ့ဖို့ကိုလေ့ ဖိတ်ခေါ်လိုက်ရပါရေ။ အာရက္ခပြည်သူပြည်သားအပေါင်းတို့ ကျန်းမာချမ်းသာကြပါစေ။